ལྷན་རྒྱས་ལ་ཇུ་ལེ། ལྷན་རྒྱས་ཏེ་ནེ་དེ་རིང་ཌིག་རུམ་མི་ཕི་ཡ་ང་ཞ་སྐ་ར་ནེ་ཞུན་ཅིག་དང་ཨིན། ཀ་རུ་ཏེ་ནེ་ང་ཏང་ཝེ་ཊེ་ནེ་རི་ཧོ་སི་པི་ཊལ་ཡོད་དེ་ནོག། ཡང་ན་ང་ཏང་དུད་འགྲོ་གུན་ནི་སྨན་བཅོས་ཁང་ཡོད་དེ་ནོག། ཏེ་ནེ་ཨི་ཀ་ལེབས་ཏེ་ཏེ་ནེ་ང་ཞ་ཏེ་ནེ་ཌོག་ཊར་བསྟན་འཛིན་རྡོ་རྗེ་ལེ་དང་ཉམ་པོ་འཛོམས། ཏེ་ནེ་ཁོང་ངི་ཏེ་ནེ་ང་ཏང་ཨི་ཀ་ང་ཏང་དུད་འགྲོ་གུན་ལ་ཀ་ཟུག་སྨན་བཅོས་ཏེ་ང་ཏང་ཨི་ཀ་ང་ཏང་གྲ་སྒྲིག་ཡོད་དེ་ནོག། ཏེ་ན་སྐོར་ལ་མོལ་ཅེས་ནོག། ཏེ་ནེ་ང་ན་ཉམ་པོ་ཨི་ཀ་ཌོག་ཊར་བསྟན་འཛིན་རྡོ་རྗེ་ལེ་ཉེ་རང་ཝེ་ཊེ་ནེ་རི་ཨ་སིས་ཊེན་ཊ་སར་ཇན་ན་བཞུགས་ཏེ་ནོག་ཧོང་ལེ། ཨི་ཀ་ཏེ་ནེ་ཉེ་རང་ཚང་མ་སང་སྔོན་ལ་ཌིག་རུམ་མི་ནང་དགའ་བསུ་ཞུ་ཇུ་ལེ། ཇུ་ལེ། ཀ་ས་ཇུ། ད་ཨི་ཀ་ང་ཞ་ལེབས་པ་ན་ཉམ་པོ་དག་ས་ཨི་ཀ་ཁྱི་ཡོང་ལེ། ཏེ་ནེ་བན་ཅིག་ང་ཏང་སྨན་བཅོས་ཏེ་ཕི་ཡ་ཁྱོང་ང་ཛད་དེ་དུག། ཏེ་ནེ་ད་ཡང་ང་ཏང་ཨི་ཀ་བི་ལ་ཙོགས་ཏེ་ནེ་ང་ལ་ཡང་ང་ཏང་བ་ལང་ཙོགས་མང་པོ་ཡང་ཁྱོང་དུག་པ་ཧོང་ལེ། ད་ཨིན་ན་མོལ་ལ་ཛད་ན་ཏེ་ནེ་མདང་དེ་རིང་ང་ཧོང་ལེ། ཏེ་ནེ་ང་ཏང་ཁྱི་བི་ལ་འོ་ནེ་ན་ཡང་ཟུར་མོ་ཙོགས་ཤིག་ང་ཏང་ཅི་དང་རེ་ཡོད་དེ་ནོག། ཡ་ཏེ་བོ་ཡོད་ན་ཏེ་ནེ་ཁྱི་བི་ལ་སལ་ཁན་མི་མང་སྐུ་ནེ་ཀ་ང་ཏང་ནོ་སྟག་རེ་བོར་བོས་ལེ། ང་ལ་ད་བདེན་པའི་ཨ་ཟུག་གི་བ་ལང་ངི་མང་ཆེ་ང་ཏང་ཨ་ཟུག་གི་ཨི་ལཱཇ་ཅོ་པིན་ནེ་ཀ་ས་ཊ੍രീᱴ་མེན་ཊ་ཅོ་པིན། ང་ཏང་ལེ་ཉེ་ཁོ་ལ་མང་པོ་ཡོད་པིན། ཏེ་ནེ་ཨིན་ན་ལོ་10་ཙོགས་པིན་ན་ང་ཏང་བ་ལང་ཡོད་དེ་ཨ་ཟུག་གི་པོ་པུ་ལེ་ཤན་བོ་ཀམ་སོང་ལེ། ཀ་ས་བ་ལང་བོ་ཉུང་སོང་། ཉུང་སོང་ཏེ་ནེ། ཀ་ས་ཇུ། ཏེ་ནེ་ཏེ་ན་ཧི་སབ་བི་ཀ་ཏེ་ནེ་ཁྱི་ནང་བི་ལ་པེཊ་གུན་ཧ་ལ་ལེ། ཀ་ས། པེཊ་གུན་མང་པོ་མ་མང་པོ་སོང་ལེ། ཡ། ཨིན་ན་ཁ་སྐ་རི་ལོ་ལྔ་དྲུག་པིན་ན་པེཊ་རི་པོ་པུ་ལེ་ཤན་མ་མང་པོ་སོང་ལེ། ཨིན་ན་ང་ཏང་ལེ་ཉེ་ཁོ་ལ་ཀ་ས། ཧྲལ་ཏེ་བོར་ཁན་གུན། ཀ་ས་ཧྲལ་ཏེ་བོར་ཁན་གུན་ཀ་ས། ཀ་ས། ཧྲལ་ཁན་ན་ནོག་ལེ། ཏེ་ནེ་ཡང་པོ་སི་ཊྲེ་ཨེ་ནི་མལ་ས་ལ་ལེ། ཀ་ས་ཧྲང་ཧྲང་ཁྱི་ཡོད་ཁན་འོ་ལེ། ཧྲང་ཡོད་ཁན་བ་ལང་ཡ་ཁྱི་རྟ་ཙོགས་ཏེ་བོ་ནང་མང་པོ་ལེ་དུག་ལེ། ཀ་ས། ཀ་ས། ཏེ་ནེ་མདང་དེ་རིང་ང་ཏང་ཨིན་ན་ཏེ་ནེ་ཁྱི་བི་ལ་གུན་ཀ་ང་ཏང་ཧྲལ་ཏེ་བོར་ར་མི་མང་སྐུ་ནེ་ལེ། དག་ས་ང་ཞ་ལེབས་པ་ནང་ཁྱི་ཀ་ང་ཏང་ཧྲལ་ཁན་ཨིན་ཏེ་དུག་པ་ལེ། ཀ་ས་ཨིན་ནོག་ལེ། ཏེ་ནེ་ངེ་ཞེ་ཁོང་ན་སྨན་ཏེ་ཙོགས་རེ་སལ་དུག་པ་ད། ཨིན་ན་ཟོ་ང་ཏང་ཟུར་མོ་རེ་ཡོད་དེ་ནོག། ཡང་ཨིན་ན་ཟོ་ང་ཏང་ཁོ་རང་ཟུར་མོ་ཞིག་ཙོགས་ཤིག་ཡོད་དེ་ནོག། ཟུར་མོ་ན་མང་པོ་ཡོད་དེ་ནོག། ད་ང་ཏང་མི་ཙོགས་ལ་ཁོང་ཟུར་མོ་པགས་པའི་ཟུར་མོ། བའི་རལ་ཟུར་མོ། བེག་ཊི་རི་ཡལ་ཟུར་མོ། ཀ་ས། ཡ་མེ་ཊ་བོ་ལིག་ཟུར་མོ་ང་ཏང་ཁྲག་ཟུར་མོ་ཟེར་ཙོགས། ཏེ་ཙོགས་སྣ་ཚོགས་མང་པོ་ཡོད་ནོག་ཡ་ལེ། ཏེ་ནེ་ཏེ་ན་འོ་ང་ཏང་ཨི་ལཱཇ་ཅོ་ནོག། ང་ཏང་ཏེ་ནེ་སི་ཟན་སི་ཟན་ཨི་ཀ་བའི་རལ་ཟུར་མོ་ཁོ་ནང་ཡོང་ནོག་ལེ། ང་ཏང་ཆམ་པ་ཡོང་ཁན་ཙོགས་ལ། ཀ་བོ་ནི་ཕི་ཡ་ཏེ་ནེ་ང་ཏང་ཨི་ཀ་བེག་སིན་ནང་ང་ཏང་ཡ་ཟུག་ཏང་ནོག་ལེ། ཀ་ས། བེག་སིན་གུན་རེ་གུ་ལར་ལི་ཏང་ནོག་ལེ། ཀ་ས། བའི་རལ་ཨིན་ཕེག་ཤན་ཙོགས་ཡ་ཇར་མ་ཙོགས་ཏེ་ཞིག་ང་ཏང་ཅང་མེད་དེ་ཀ་ཁྱི་བི་ལ་ནི་ན་ལེ། ཚང་མ་ཚང་མ་ཟུར་ཅིག་ཅིག་ཟུར་མོ་ཅིག་ཟུར་མོ་ཅིག་ཅིག་ཏེ་ནེ་རེ་བིས་ཨིན་ནོག་ལེ། ཀ་ས། ཀ་བོ་ང་ཏང་སྔན་ལ་གཞུང་གཞུང་ང་ཏང་ལེ་ཡ་ཐོངས་ཏེ་པིན། དག་ས་ད་ཏེ་བོ་ཨིན་སི་ཌེནྶ་ཞིག་མི་རུག་ཡ་ལེ། ཡ་ཡ། ང་ཏང་ཧྲལ་ཁན་ནི་དུད་འགྲོ་ཚང་མའི་ནང་ཡ་པེཊས་གུན་ན་ཟུག་ཞིག་ག་ཟུག་ཞིག་མི་རུག་ལེ། ལེ་ཀིན་ཏེ་བོ་ཕི་ཡ་རེ་གུ་ལར་ལི་བེག་སི་ནེ་ཤན་ཅོ་ཨིན་ནོག་ཡ་ལེ། ཀ་ས། ཏེ་ནེ་མི་མང་སི་ཕི་ཡ་འོ་ཏེ་བོ་མ་ཟ་རུ་རི་ཨིན་ནོག་ཁྱི་ཅབ་ང་ཏང་ཨ་གར་ཁྱི་ཕྲུག་ཙོགས་ཁྱོང་ན་ཧྲལ་ལ་ཁྱོང་ན་ཡ་བི་ལ་ཁྱོང་ན་ཏེ་གུན་ལ་བེག་སིན་ང་ཏང་ཊའིམ་མི་ཀ་ཅོ་ཅེས་ཨི་ཀ་ཡོངས་ཏེ་པ་ཏ་ཅོ་ཅེས་ཧ་ལ་ལེ། ནམ་ནམ་ཅིག་བེག་སིན་ཅོ་སོང་ནོག་ཟེར་ཏེ། ཏེ་ནེ་ཏེ་ན་ཧི་སབ་ཀ་བེག་སི་ནེ་ཤན་ཅོ་ཅེས་གུན་ཟ་རུ་རི་ནོག། ཏེ་ནེ་གཉིས་པ་ངས་སམ་རག་པབ་ལིག་ཧེལཐ་ཕི་ཡ་ཏེ་ནེ་པེ་ར་སི་ཊིག་ཟུར་མོ་ཧ་ལ་ལེ། འབུ་ཚིག་གི་ཀ་བོ་ང་ཏང་འབྱར་ཅེས་སི་འཇིགས་པ་ཡོད། འབྱར་ན་ཙོགས་འབྱར་ན་ཙོགས་ཨིན་ནོག། ཀ་ས། འབྱར་ཅེས་སི་སྐབས་སྲིན་ཙོགས་འབྱར་ཅེས་སི་ཡོང་ནོག་ཡ་ལེ། ཡ་ལེ། ཏེ་ཀ་ནེ་ཅིག་འཇིགས་པ་ཡོད་ཡ། ཏེ་གུན་ནི་ཕི་ཡ་ཏེ་ནེ་ཌི་ཝོར་མིང་ཅོ་ནོག་ལེ། ཅ་ཧེ་ཏེ་བ་ལང་ཨིན་འགྲོ་ཁྱི་ཨིན་འགྲོ་བི་ལ་ཨིན་འགྲོ་ཧ་ལ་ལེ། ཀ་ས། ཏེ་གུན་ན་ཌི་ཝོར་མིང་རེ་གུ་ལར་ལི་ཅོ་གོས་ནོག། ཆུན་ནེ་ཅབ་ང་ཏང་ཁྱོངས་པ་ནེ་ཕར་ལ་ཏེ་ནེ་ཏེ་གུན་ནི་སྐོར་ལ་གུས་ཟ་ཅེས་ཟ་རུ་རི་ནོག་ལེ། ཀ་ནེ་ཡ་སྨན་གུན་ནམ་ཤེས་ཟ་རུ་རི་ནོག་ལེ། ཏེ་ནེ་ཉེ་རང་ལ་མོལ་ལ་རག་ད་ཨི་ང་ཏང་བེག་སི་ནེ་ཤན་གུན་ཡོད་དེ་ནོག་མོལ་ལ་རག་པ། བེག་སིན་གུན་ཏེ་ནེ་ང་ཏང་ཀ་ཟུག་རེ་སལ་ཅེས་སི་ང་ཏང་ཚིར་ཀ་ཡོད་དེ་ནོག། ཀ་ཟུག་ང་ཏང་མི་གུན་ལ་དག་ས་ང་ཏང་བེག་སིན་ཀར་ཡ་ཧེལཐ་ཀར་གོལ་ཌན་ཀར་ཙོགས་གུན་ང་ཏང་སལ་ལ་ཛད་དེ་ནོག་པ་ལེ། ཁམས་བདེ་ཐོག་ང་ཏང་སྐལ་ལ་བྱུང་ན་ཏེ་ང་ཏང་ཁུར་ཏེ་ཌོག་ཊར་ལ་ང་ཏང་ཨི་ལཱཇ་ཅོ་ཅེས་སོང་ལེ། ཏེ་ནེ་ཁྱི་བི་ལ་བ་ནེ་ཐོག་ཞུ་ན་ཀོག་ཞིག་ཡོད་དེ་ནོག། ཁོང་ལ་བེག་སིན་ཀར་ཏེ་ཟུག་ཡོད་དེ་ན་མེད་དེ་ནོག། ཟུར་མོ་མི་འབྱར་ཅེས་སི་ཕི་ཡ་ཏེ་ནེ་བེག་སི་ནེ་ཤན་ནང་ཌི་ཝོར་མིང་མ་ཟ་རུ་རི་ནོག་ལེ། ཀ་ས་ཇུ། བེག་སི་ནེ་ཤན་བོ་ཏེ་ནེ་ཟླ་གཅིག་གི་གང་ཅོ་ནོག་ཡ་ལེ། ཀ་ས། བའི་རལ་ཟུར་མོ་ཕི་ཡ་ཟླ་གཅིག་གི་ག་ཟུག་ཅོ་ནོག། ཏེ་ནེ་ཏེ་བ་ཏེ་ནེ་བུས་ཊར་གཉིས་ཏང་ནོག་ཡ་ལེ། ཡ་ཡ། བུས་ཊར་45་ཌེས་ནང་ཡང་ཟླ་གསུམ་མི་ཀ་21་དིན་ནི་གེབ་ན་བུས་ཊར་གཉིས་ཏང་ནོག་ཡ་ལེ། ཀ་ས། ཏེ་ན་ཙོགས་ལ་ཡང་ཏེ་5་ཨིན་1་ཅིག་ཀོམ་བི་ནེ་ཤན་ཡོང་ཅན་ལེ། བའི་རལ་ཟུར་མོ་ཕི་ཡ་ཅིག་ཅིག་ཏེ་ནེ་རེ་བིས་སི་ཕི་ཡ་ཀ་བོ་མ་ང་ཏང་མ་ཟ་རུ་རི་ཨིན། ཏེ་བོ་ཟླ་གསུམ་མི་ཀ་ཤུ་རུ་ཅོ་ནོག། ཏེ་བ་སྟིང་ནེ་བུས་ཊར་གཉིས་ཏང་གོས་ནོག་ལེ། ཡང་21་དིན་ནི་གེབ་པེ་ཀ། ཏེ་ན་ཙོགས་ལ་གར་ཌི་ཝོར་མིང་ངི་སྲིན་སྨན་བོ་ཞུ་ན། ཏེ་ནེ་སྲིན་སྨན་བོ་གོ་མ་བོ་ཧབ་ཏ་གཉིས་སི་ཀ་ཏེ་ནེ་བཞི་ཀ་ཏེ་ནེ་དྲུག་གི་ཀ་ཏེ་ནེ་བརྒྱད་དི་ཀ་ཟུག་ཅོ་ནོག་ཡ་ལེ། ཀ་ས། ཌོས་རེ་རེ་ཏང་ཅེས་ཡོང་ནོག། ཏེ་སྟིང་ནེ་ལོ་5་ཚུགས་པ་ ཧར་ཟླ་གསུམ་མི་ཀ་བཏང་དགོས་ས་ནོག་ཡ་ལེ། ལོ་ 5 ཚུགས་པ་འོ་དེ་ཊྲིཊ་མེན་ཊ་བོ་ཧར་ཟླ་གསུམ་མི་ཀ་བཏང་དགོས་ས་ནོག། ལོ་ 5འི་སྟིང་ནེ་ཏེ་ནེ་ཁོ་ལོ་ན་ལམ་ཕོག་གཅིག་ཡང་གཉིས་བཏང་ན་འགྲིག་ག་ནོག། ཀ་ས་ཀ་ས་ཇུ། ཏུ་རོ་བ་ལང་གུན་ནི་ཐོག་ང་ཏང་ཞུ་ནང་ལེ་ཌོག་སབ་ལེ། ཏེ་ནེ་ད་ང་ཏང་ཡང་དག་ས་ཨི་ཁ་ཚ་གོང་པོ་ཙུགས་སེ་ང་ཏང་ཏེ་ཙུགས་སེ་ངེ་ཅ་སྔོན་འགོག་སེ་སྨན་ཁབ་གུན་ནང་སལ་ཅེས་སི་ཚིར་ཀ་འདུག་པ་འོང་ལེ། ཏེ་སྐོར་ལ་ཞིག་མོལ་ན་ཏེ་ནེ་ཨི་བའི་ཚིར་ཀ་ཞིག་ཙོགས་ཅེས་སི་ངེ་ཅ་ཀ་ཞིག་འགྲུལ་ལེ་ནོག་ལེ། ཨི་ཁ་ཚ་གོང་པོའི་ཕི་ཝེག་སི་ནེ་ཤན་དང་ཏེ་ནེ་ཅབ་ལེབས་ཏེ་ཤུ་རུ་ཅོས་ཏེ་ཡོད་ཡ་ལེ། ཀ་ས། ཏེ་ནེ་ཨི་བོ་ཁ་ཚ་གོང་པོའི་ཕི་ཡ་ལོ་ན་ལམ་ཕོག་གཉིས་ཅོ་ནོག་ལེ། ཀ་ས། ཏེ་ནེ་མི་མང་སི་ཕི་ཡ་དག་ས་འོ་ཏེ་མ་ཟེར་ཨིན་ན་ང་ཏང་ངེ་ཅ་གུ་ཏེ་ཟུག་ཞུས་ན་ལེ་དག་ས་འོ་ཏེ་རང་རང་སེན་ཊར་ཡོད་ཀྱག་པ་ལེ། སེན་ཊར་ཀ་ཀ་ཟུག་ཡོད་ཏེ་གུན་ནང་པོ་སྤེ་ར་སལ་ཏེ་ཏེ་ནེ་བ་ལང་གུན་ན་ཨ་ཟུག་འོ་ཏེ་ཁ་ཚ་གོང་པོའི་ཨ་ཟུག་ཝེག་སིན་སལ་ཅུག་ཅེས་སུ་མ་ཟེར་རེ་ནོག་ལེ། ད་དག་ས་ང་ཅ་ཨི་སྨན་ཁང་པའི་ནང་ལེ་བ་ནང་ལེ་ཌོག་སབ་ལེ། ཏེ་ནེ་ཁག་སོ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 ་འདུག་པ། ཀ་ན་ང་ཏང་ཨེགས་རེ་ཁག་ཅིག་འདུག། ཏེ་ནེ་ང་ཏང་ལེ་བོ་ར་ཊོ་རི་ཁག་ཅིག་འདུག། ཏེ་ནེ་ཨོ་པ་རེ་ཤན་ཐི་ཡེ་ཊར་རི་ཁག་ཅིག་འདུག། ད་ཨི་ཚང་མ་ང་ཏང་ཆ་འཛོམས་པོ་ཞིག་ང་ཏང་སྨན་ཁང་པོ་འདུག་པ་སེམས་ཅན་ཏོ་ཏོ་ནེ་ཕི་ཡ་འོང་ལེ། ད་ཨི་ཚང་མ་ང་ལ་ང་ཏང་ཙམ་ཞིག་ཡོད་དེ་ན་ཡ་ང་ཏང་དག་ས་འུ་ཇུ་ང་ཟེ་ཐོབ་པ་ནེ་ཨི་ན་ཡར་རྒྱས་ལེབ་དེ་ན་གོ་ཤེས་ནོག་ལེ། ད་ཨིན་ནོག་ལེ། ཏེ་ཡང་ཡར་རྒྱས་སང་སོང་སྟེ་ནོག་ཡ་ལེ། དག་ས་ངས་ཟེར་ཁན་ཙོགས་ལ་པེཊ་མ་མང་པོ་ལེབ་འདུག་ཡ་ལེ། ང་ཏང་ཧྲལ་ཁན་ཁྱི་ནང་ང་ཟུག་ཙོགས་གུན་ཏེ་ནེ་སི་ཊྲེ་ཧྲང་ཁྱི་ཙོགས་གུན་ནང་མ་མང་པོ་ལེབ་འདུག་ལེ། ཏེ་ཨེན་ཇི་ཨོ་གུན་ནེ་རེས་ཀིའུ་ཅོས་ཏེ་ཁྱོང་འདུག། ཏེ་ནེ་ཡང་མི་མང་སང་ཨིན་ན་པབ་ལིག་ཡང་མ་ནེ་རེས་ཀིའུ་ཅོས་ཏེ་མང་པོ་ཁྱོང་འདུག་ཡ་ལེ། ལེབ་ཅེས་ཏེ་མང་པོ་འདུག། ཇེ་སེ་ང་ཏང་ལྟ་ན་ལེ་ཨིན་ན་ལོ་གཅིག་པའི་ནང་ངའི་ལག་བག་ 6000 ཨ་ཟུག་ཨེ་ནི་མལས་ཨ་ཊེན་ཌ་ཅོས་ཏོག་ཡ་ལེ། 6000 ཙོགས་ཤིག་ 6800 ཙོགས་ཤིག་མ་ལབ་ཏེ་ན་ཏེ་ནེ་ཀེ་སོ་མ་གུན་ནང་ནོག། ཀེ་སོ་མ་ལག་བག་ཉི་མའི་ནང་ལམ་ཕོག་ 10 ཞིག་ཡོང་འདུག་ཡ་ལེ། ཀེ་སོ་མ་ཙོགས་གུན། ཏེ་ནེ་ཡང་ཀའོ་ན་ཕོ་ལོ་ཨབ་ཅོ་གོ་ཤེས་ཏེ་ཡང་སྨན་གུན་ཨ་ཟུག་ཅོ་གོ་ཤེས་ཏེ་འོ་ནང་ཐེས་ཏེ་ཏེ་ནེ་ཨི་ལོའི་ནང་ལག་བག་ང་ཏང་ཧར་ཞག་རེ་རེ་ན་ཏེ་ནེ་ང་ཏང་དུད་འགྲོ་ཁྱི་ནང་བི་ལ་ཁ་སྐར་ཞག་ག་ཏེ་ནེ་ 20 ཡ་ 22 ཙོགས་རེ་ག་ཟུག་ཨ་ཊེན་ཌ་ཅོས་ཏོག་ལེ། ཀ་ས། ཏེ་ནེ་ང་ཏང་དག་ས་ཡར་རྒྱས་སང་སོང་སྟེ་ནོག་ལེ། དག་ས་ང་ཏང་བ་ཇེཊ་གུན་འགྲིག་ཟ་མ་ཟུག་ཡོངས་པ་ཏེ་ནེ་ངའི་སོ་མ་མ་ཤིན་རིགས་ཨེགས་རེ་མ་ཤིན་ཡ་བླཌ་ཊེསཊ་སི་རམ་ཊེསཊ་ཡ་ཨི་ལེག་ཊྲོ་ལའིཊ་ཙོགས་གུན་ནང་ཏེ་མ་ཤིན་དག་ས་སོ་མ་ལེབས་སེ་ཡ་ལེ། ཀ་ས། ཀ་ས་ཇུ། ཏེ་ནེ་ཨིན་ན་སྨན་ཁང་ན་ཏེ་ནེ་ང་ཏང་ཨི་ལེ་བོ་ར་ཊོ་རི་ཁག་ཅིག་ཡོད་དེ་ནོག། ཀ་ར་ང་ཏང་ཏེ་ནེ་ཨི་ན་སེམས་ཅན་གུན་ནེ་ང་ཏང་ཟུར་མོ་ནེ་བརྟག་དཔྱད་ང་ཏང་ཅོ་ཟ་ཟ་ནོག། ཨི་ཀ་ཏེ་ནེ་ཨིན་ན་དང་འབྲེལ་ཏེ་ཞུ་ཅེས་སི་ཕི་ཡ་ཏེ་ནེ་སྐུ་ཞབས་ཚེ་རིང་ལྷ་སྒྲོན་ལེ་ཏེ་ནེ་ཉེ་རང་ལེ་བོ་ར་ཊོ་རི་ཨོ་ཕི་སར་བཞུགས་ཏེ་ནོག། ཚང་མ་སང་སྐུ་ལ་ཉེ་རང་སྒྲིག་རིམ་མེ་ནང་ག་སུ་ཞིན་ཇུ་ལེ། ཇུ་ལེ། ཀ་ས་ཇུ། ད་ཨི་ཀ་ངེ་ཅའི་ལེ་བོ་ར་ཊོ་རི་བེ་ན་འོང་ལེ། ཏེ་ནེ་ད་ཨིན་ན་སེམས་ཅན་དུད་འགྲོ་ནེ་ཏེ་ནེ་ཟུར་མོ་དང་འབྲེལ་ཏེ་བརྟག་དཔྱད་ཅོ་ཟ་ཟ་ནེ་འོང་ལེ། ད་མང་ཆེ་ཅི་ང་ཏང་ཟུར་མོ་ཞིག་རང་བིང་ཏེ་ནོག་ལེ། ཏེ་ང་ཨི་ཀ་ཁག་གཉིས་ཡོད་དེ་ནོག་ཧ་ལ་ག་ཟུག་ཀ་ས། ཉེ་རང་ཞུས་ཧོས་པི་ཊལ་ནང་ལེ་བོ་ར་ཊོ་རི། ཏེ་ཧོས་པི་ཊལ་ཀ་ཙམ་ཞིག་ཨེ་ནི་མལ་སླེབས་ན་ཨ་ཀ་ནེ་ཌོག་ཊར་རེ་ང་ཡ་ཌོག་ཊར་གཉིས་ཡོད་དེ་ནོག་པ་ལེ། ཀ་ས། ཁོང་ནེ་ཨ་གར་སེམ་པལ་ནེན་དགོས་ཤེས་ཤིག་ཡོད་ན་ཏེ་ནེ་ང་ཡ་ལོན་ཞུ་ནོག་ཡ་ལེ། ཨི་ཀ་ནེ་ཀ་ས། སེམ་པལ་ནེན་དགོས་སོག་ཟེར། ཏེ་ནེ་ཏེ་ན་སེམ་པལ་ཀ་ཟུག་སེམ་པལ་ཞུ་ན་ཏེ་བ་ང་ཡ་བརྟག་དཔྱད་ཅོ་ནོག་ལེ། ཇེ་སེ་ཀི་ང་ཞེ་ཨི་ལེ་བོ་ར་ཊོ་རི་ཁེ་ནང་ཌིས་ཊྲིཀ་ལེ་བོ་ར་ཊོ་རི་ནོག། པུ་ར་ལེ་གོམ་དེ་ཕི་ཡ་ཨིན་ན་ལེ་བོ་ར་ཊོ་རི་ནོག་སྐྱོད་ད་ལེ། ཏེ་ང་ཡ་ཇེ་སེ་སེན་ཊར་ངོ་ནེ་བ་ལང་ཨི་ལྕ་ཙོགས་སེམ་པལ་ལྕ་ཌང་སེམ་པལ་ལེབ་བ་ནོག་ལེ། ཏེ་ནེ་ཏེ་འོ་ལ་ང་ཡ་ཊེསཊ་ཅོས་སེ་མའིཀ་རོ་སི་ཀོབ་ཨིན་ན་ལྟས་ཏེ་ཀ་ཟུག་བུ་ཙིག་ང་ཏང་སྲིན་བུ་ཡོང་ནོག་པ་ལེ། ཏེ་འོ་ནེ་ཁྲུལ་ངོ་ང་ཡ་ཏེ་ང་ཡ་ཐོང་ནོག་ཡ་ལེ། ལྕེ་ན་མའིཀ་རོ་སི་ཀོབ་ཨིན་ན་ལྟས་པ་ལྕེ་ན་ཏེ་འོ་ནེ་བརྟག་དཔྱད་ཅོས་སེ་ཏེ་ནེ་ཨེས་ཀ་རིས་འདུག་ག་ཡ་ཏེ་ཟུག་སྣ་ཚོགས་ཤིག་ཡོང་ནོག་པ། ཀ་འོ་འདུག་ཏེ་ཧེ་ས་བ་ང་ཡ་སེན་ཊར་ལ་ལོན་ཟེར་ནོག། ཁྱེ་ཞེ་ཨི་སྨན་ཏོང་འོ་ཏུ་ཟེར་རེ་ལོན་ཟེར་ར་ནོག་སོང་ལེ། ཀ་ས། ཡ་མ་ནེ་ཨི་ཀ་ཨིན་ནེ་ཀ་ཡང་ཁྱི་བི་སླེབས་ན་ཏེ་ཌོག་ཊར་རེ་ཇེ་སེ་ཁྱི་ཞ་ཌའི་རི་ཡ་ཝའི་རི་ཡ་མང་པོ་ཆ་གོ་ཆ་ན་ཨི་བེ་སེམ་པལ་ནེན་ཟེར་ཨ་ཀ་ནེ་མོལ་ན་ཏེ་ང་ཡ་སེམ་པལ་ནེན་ནེ་ཏེ་ཁྱི་ཡ་ང་ཡ་ཀིཊ་ཡོད་ཀྱག་ཡ་ལེ། ཕི་ཀལ་སེམ་པལ་ནེན་ཏེ་ཏེ་ནེ་ཏེ་ན་སུ་ཝེབ་ནང་པོ་ནེན་ཏེ་ཏེ་ནེ་ཏེ་འོ་ཨ་ཟུག་ང་ཡ་ཟུག་པྲོ་སེས་ཅོས་སེ་ཀིཊ་ནང་བཞིན་ལྟ་ནོག་ལེ། ཡོ་ཀ་ས། པར་བོ་འདུག་ག་ཡ་ཀེ་ནའིན་ཌིས་ཊེམ་པར་ཀ་ཟུག་ཟུར་མོ་རིག་འདུག་ཏེ་འོ་བརྟག་དཔྱད་ཅོ་ནོག། ཏེ་ཧེ་ས་བི་ཀ་ཏེ་ཊྲིཊ་མེནཊ་འགྲོ་ལ་ནོག་སྐྱོད་ད་ལེ། ཀ་ས། ཨི་འོ་སོང་ཌང་སེམ་པལ་ཏེ་ན་ཙོགས་ལ་ང་ཡ་ལེབ་བ་ནོག་མིལཀ་སེམ་པལ་འོ་མ་ལེབ་བ་ནོག་ཡ་ལེ་ལེ་བོ་ར་ཊོ་རི་ན། ཀ་ས། འོ་མ་ང་ཡ་སེན་ཊར་ངོ་ནེ་ཀ་ནེ་ཡང་འོ་མ་བ་ལང་སུ་སུ་པི་པི་ཧྲང་སེ་འགྲོ་ཡ་ནུ་མའི་ནང་ནེ་ཁྲག་ཡོང་འགྲོ་ཡ་ཏེ་ཟུག་པྲོབ་ལེམ་རིག་ཡོད་ན་ཁོ་ནི་འོ་མ་ཨ་ལག་ཨ་ལག་ནུ་མ་དུ་ནི་ཡོས་པ་ཡོ་མ་རྒྱབ་བི་ཡོས་པ་ཡོ་མ་ཟེར་ང་ཡ་ལ་བོ་ཊལ་སོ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 ་ན་ཁྱོང་ནོག་སོང་ལེ། ཏེ་ཏེ་ང་ཡ་ཨི་ཀ་ལེ་བོ་ར་ཊོ་རི་ན་སེན་ཊྲི་ཕིའུཇ་ཅོས་སེ་ཁྲག་བག་མི་རུག་ག་ཡ་ང་ཡ་སི་ཨེམ་ཊི་ཟེར་ཊེསཊ་ཅོ་ནོག་ཀ་ལི་ཕོར་ནི་ཡ་མེས་ཊའི་ཊིས་ཊེསཊ་ཏེ་འོ་ཅོ་ཨི་ཀ་ཡོད་ཡ་ལེ། ཏེ་བི་ཨ་ཟུག་ཀིཊ་ངོ་ཡོད། ཀ་ས། ཏེ་ན་ཙོགས་ལ་བྲོ་མོ་ཐའི་མོལ་བླུ་ཊེསཊ་ཟེར་ཅིག་ཊེསཊ་ཁ་ཅིག་ཡོད་ཀྱག། ཀ་ས། ཏེ་ཚང་མ་ཅོས་སེ་ཏེ་ནེ་ང་ཡ་ཡང་ཁོང་ལ་ལོན་ཟེར་ནོག། ཨོ་ཨི་བ་མེས་ཊའི་ཊིས་འདུག་ཡ་ཨི་བ་ བ་ཨི་ཟུག་མོ་འདུག་ཨི་བ་ཨི་སྨན་པོ་བཏང་དགོས་སོག་ཟེར་སོང་ལེ། འོ་མ་ལྕ་ཏེ་ན་ཙོགས་ལ་ང་ཡ་བླཌ་སེམ་པལ་ལེབ་བ་ནོག་ལེ། ཡ་ང་ཡ་ཨ་ཟུག་སེན་ཊར་ཚང་མ་ནེ་ཡ་ཨིན་ནེ་ཀ་བླཌ་སེམ་པལ་ན་ང་ཡ་ལ་བླཌ་ཨི་ཟུག་ཅོ་ཅེས་གཉིས་ཡོད་ཡ་ལེ། མེ་ཤིན་ནི་ཀ་བླཌ་ཨེ་ན་ལའི་ཛར་ནང་སི་རམ་ཨེ་ན་ལའི་ཛར། ཏེ་ནེ་བླཌ་ཨེ་ན་ལའི་ཛར་ན་ང་ཡ་ཏེ་འོ་སྟན་ནོག་གི་ཨིན་ན་ད་ཇེ་སེ་ཧི་མོ་གློ་བིན་ཙམ་འདུག་RBC ཙམ་འདུག་CBC པུ་ར་བླཌ་ཨི་ཀའུནཊ་པོ་ང་ཏང་པུ་ར་པ་ཏ་ཆ་ནོག་ལེ། ཉུང་འདུག་མང་པོ་འདུག་ཏེ་ན་ཧི་སབ་བི་ཀ་ཡང་རྟགས་ཟུག་ཊ੍రిཊ་མེནཊ་འགྲུལ་ལ་ནོག། ཏེ་འོ་མན་པ་སི་རམ་ཨེ་ན་ལའི་ཛར་ཊེསཊ་ཨ་ཟུག་ཨེ་ན་ལའི་ཛར་ཡོད་ཡ་ལེ། ཏེ་ན་ང་ཏང་བླཌ་པོ་ཙེག་བོར་ཏེ་ཏེ་ནང་ནེ་སི་རམ་པོ་ཨ་ལག་ཅོ་ནོག་ལེ། ཏེ་ནེ་ཏེ་ཀ་ནེ་ཡང་ཨི་ཀ་ང་ཨེ་ན་ལའི་ཛར་ཨིན་ན་ཊེསཊ་ཅོ་ནོག། ཨིན་ན་ང་ཏང་ཀིཌ་ནི་ཕང་ཤན་ཊེསཊ་ལི་ཝར་ཕང་ཤན་ཊེསཊ་ཏེ་ཟུག་ཊེསཊ་མང་པོ་ང་ཡ་སི་རམ་ཨེ་ན་ལའི་ཛར་ཨིན་ཅོ་ཡ་ལེ། ཀ་ས་ཇུ། ཏེ་ན་ཙོགས་ལ་ཡང་སེམ་པལ་ཅིག་ཅིག་ཨ་ཟུག་སྐིན་པགས་པ་ལེབ་བ་ནོག་ལེ། ཇེ་སེ་ཨི་ཀ་ཁྱི་གྱོང་ན་ཁོ་ཏ་ཅེ་ཇོ་ན་ཅི་ཏོང་ཟུར་མོ་ཡོད་ན་ཏེ་ནེ་ཁོས་ང་ནེ་སྐིན་ནི་སེམ་པལ་ནེ་ན་ནོག་ལེ། ཡང་ལེ་བོ་ར་ཊོ་རི་ན་པྲོ་སེས་ཅོ་ནོག་ཡ་ལེ། ཀ་ས་ཀ་ཟུར་མོ་འདུག། ཀ་ཟུར་མོ་འདུག། ཏེ་ནེ་སྐིན་ནི་ཡང་འོ་ན་མའི་ཀྲོ་སི་ཀོབ་ན་ལྟ་སེ་ཀེ་ཝའི་ཤི་ཡང་ཨི་ཊེསཊ་ཤིག་ཡོང་ནོག་ལེ། ཏེ་འོ་དང་སེ་པགས་པའི་ན་ཅི་འདུག་མའིཊ་སི་འདུག་སྐེ་བིས་འདུག་ཅི་འདུག་ཏེ་ཚང་མ་པ་ཏ་ཅོ་ནོག་སོང་ལེ། ན་མ་མང་པོ་ཞིག་མོལ་ལ་རག་པ་ཀའོ་ཉེ་ཞའི་དག་ས་ཨི་བརྟག་དཔྱད་ཁང་པོ་ནེ་བརྟག་དཔྱད་ཅོས་ཏེ་ཏེ་ནེ་ང་ཏང་ཟུར་མོ་ཅི་ཞིག་འདུག་འོང་ལེ། ད་དག་ས་ང་ཏང་འོ་མ་མ་མང་པོ་ཞིག་ང་ཏང་ཞིང་པ་པ་ནེ་བཙོང་ང་ཛད་ད་ནོག། ད་ཁྲོམ་སང་བཙོང་ང་ནོག། ཡང་ང་ཏང་དག་ས་ཏེ་ནེ་ཀོ་པ་རེ་ཊིབ་བརྒྱུད་དེ་ང་ཏང་མང་པོ་བཙོང་འདུག་པ། ད་བཙོང་ང་ནང་མཉམ་པོ་ཏེ་ནེ་ང་ཏང་ཨི་འོ་མ་ཚང་མ་ང་ཏང་བཙོང་ང་ནང་མཉམ་པོ་ད་ཡང་ཨི་འོ་མའི་ནང་ང་ཏང་བ་ལང་ང་ཟུར་མོ་ན་ཉེ་ན་དག་ས་མོལ་ལ་རག་ནུ་མ་ཧྲང་ཅེས་ནུ་མའི་ནང་ནེ་ཁྲག་ཡོང་ཅེས་ཏེ་ཙོགས་ཤིག་ང་ཏང་རྟགས་ཤིག་མཐོང་ང་ནང་མཉམ་པོ་ཉེ་ཞའི་ཀ་ཨི་ཀ་བརྟག་དཔྱད་ལ་ཁྱོང་ང་ཛད་དགོས་ཤེས་ཙམ་ཞིག་ཁག་ཅན་ནེ་ནོག། ཡང་ཏེ་ཙོགས་སེ་འོ་མ་ཞིག་ང་ཏང་ཁྲོམ་སི་ན་ལེབ་བ་འགྲོ་ཏེ་ནེ་མི་ཞིག་ཏེ་འོ་ང་ཏང་ཡང་དོ་ན་ན་ཟུར་མོ་ཡོང་ཅེས་ཞ་མི་ཡ་བ་ཏེ་ནེ་ཟུར་མོ་སྦྱར་ཅེས་སི་སྐབས་སྐབས་ཤོད་དེ་ནོག། འོ་མ་སྐོལ་ལེ་དོན་དགོས་ཤེས་མ་ཁག་ཅན་ནོག་ཡ་ལེ། ཨིན་ན་ཟོ་འོ་མའི་ནང་ང་ཏང་ཙོགས་ཧྲང་ཤེས་བང་ཤེས་བ་ལ་འོ་མ་ཙིར་ཁོ་རང་ཅོ་མ་ནོག་ལེ། ཁྲག་བཏང་ནོག། ཁོ་ཧྲང་སེ་ཟུར་མོ་སེ་ཏེ་ཟུག་ཅོ་ནོག། ཀ་ས། ཏེ་ཟུག་ཡོད་ད་ན་མོ་ཉེ་ཞའི་འོ་མ་ཙིར་ཏེ་ནང་པོས་བཏང་ཅེས་དོན་མི་དོན་ཅེས་ཡ་ཨི་ཀ་ང་ཡི་སེམ་པལ་ནམ་ཁྱོང་ན་ཧ་མེ་ཤ་ང་ཡ་ཟུག་ བརྟག་དཔྱད་རེ་ཕེ་ཁྱོང་ན་འོ་ལེ་ཅོ་ནོག་ཡ་ལེ། ཀ་ས། ཀ་ས་ཇུ། བ་ལང་གུན་ལ་ཏེ་ནེ་ཁབ་སོང་ཏེ་ནོག་ཟེར་ནེ་ཡང་མང་པོ་ཞིག་ཏེ་ནེ་ཤི་ཆ་ཙོགས་སོང་ད་ཆ་རུག་པ་འོང་ལེ། ཏེ་ཉེ་ཞའི་ཀ་བརྟག་དཔྱད་ཁང་ན་ཡང་བརྟག་དཔྱད་ཅོ་ཟ་ཏེ་རྒྱུས་ཆ་ཅེས་སི་ཚིར་ཁེ་ཡོད་དེ་ནོག་མེད་དེ། ཏེ་བ་ད་ཁོ་རང་ང་ཏང་སིམ་ཊམས་ང་ཏང་མཐོང་ང་ནོག་ཡ་ལེ། ཨ་ཀ་ཇུ་གུ་ལར་ཨི་ང་ཏང་ཨི་ཀ་ཝེན་ཡོད་ཀྱག་པ་ཡོད་ཧྲང་ཤེས་ཙོགས་རུ་ལ་ནོག། འོ་ཏེ་བ་ད་ཁོ་རང་ཨ་ནེ་ཀ་ཊ੍రిཊ་མེནཊ་ཏེ་བ་ལེ་བོ་ར་ཊོ་རི་ན་ཟུག་སྤེ་སི་ཕིག་ཊེསཊ་མེད་ཀྱག་ཡ་ལེ། ཡང་ཏེ་བ་མན་པ་ལེ་བོ་ར་ཊོ་རི་ཨི་སེམ་པལ་ཚང་མའི་ཀ་ང་ཡི་བརྟག་དཔྱད་ཅོ་ནོག་ལེ། སུ་ཝེབ་ནེ་ན་ནོག་ཝེ་ཇི་ནལ་སུ་ཝེབ་ཕི་ཀལ་སུ་ཝེབ་འོ་ཚང་མ་ནེ་ཏེ་ཊེསཊ་ཅོ་ནོག། ཏེ་བ་མན་པ་ང་ཡི་ཡང་ལེ་བོ་ར་ཊོ་རི་ཡང་ལ་ཞིག་ཅིག་ང་ཡི་པོསཊ་མོར་ཊམ་ཅོ་ནོག་ལེ། པུ་ར་ཌིས་ཊ੍రిག་ན་ཀ་རུ་ཅི་བ་ལང་ཅིག་ཤི་ཆ་ཆ་ན་ང་ཡི་ཕാམ་བ་ལང་ཨིན་འགྲོ་ཡ་ཀ་ཟུག་སེམས་ཅན་ཅིག་ཨིན་འགྲོ་ཕಾམ་སི་ངོ་ནི་ཀ་ཨིན་འགྲོ་རྟའི་ཕಾམ་ཡ་པོལ་ཊི་རི་ཕಾམ་ཡ་ཀེ་ཊལ་ཕಾམ་ནི་ཙམ་ཞིག་ཨེ་ནི་མལ་ཌེཐ་ཆ་ན་ཌེཐ་ཨི་ཀོས་པོ་ཨི་ཀ་པོསཊ་མོར་ཊམ་ཅོ་ཨི་ཀ་ཁྱོང་ནོག་ལེ། ཏེ་ན་ཙོགས་ང་ཏང་ཝའིལཌ་ལའིཕ་ཌི་པཱརޓ་མེནཊ་ཨིན་ནོག། ཁོ་ནི་སྤྱན་ཝན་རི་དྭགས་བི་དྭགས་ཅི་ཏོང་ཌེཐ་སོང་དུ་ན་ཏེ་བའི་པོསཊ་མོར་ཊམ་ཅོ་ལ་ཨི་ཀ་ཌིས་ཊ੍రిག་ན་ཙམ་ཞིག་པོསཊ་མོར་ཊམ་ཡོད་ཨི་ཀ་འགྲུལ་ལ་ནོག། ཀ་ས་ཇུ། ཀ་ས། ད་ང་ཏང་ཨི་པོསཊ་མོར་ཊམ་ཅོ་ཅེས་སི་རྒྱུ་མཚན་པོ་ཁོ་རང་ཏེ་བོ་ཨིན་འགྲོ་བ་ལེ། ཏེ་ནེ་ད་ཅི་ཕི་ཨོ་ཅི་ཀ་ཟུག་ཤི་ཏོག་བ་ལང་ཡ་སེམས་ཅན་ངོ་ཀ་ཟུག་རི་ཟན་ཅིག་ཡ་སེ་ཤི་ཏེ་བོ་ངོ་རྟགས་ཅོ་ཅེས་སི་ཀོ་ཤིས་ཅོ་ནོག་ལེ། ཀ་ས་ཇུ། ཀ་ས་ཇུ། ཏེ་ནེ་ད་དག་ས་ང་ཏང་བ་ལང་ཡ་སེམས་ཅན་ཏོ་དོན་ལ་ཅི་ཞིག་ཟུར་མོ་ན་ང་ཏང་ཙོག་ཅེས་སི་ཚིར་ཀ་མང་པོ་ཡོང་དུག་གོང་ལེ། ཤི་ཀྱོ་ད་ན་མཉམ་པོ་ཏེ་ནེ་ཡང་ཙོག་ཅེས་སི་ཕི་ཉེ་ཞའི་ཨིན་ན་ལེ་བོ་ར་ཊོ་རི་ཁག་པེ་ནེ་ཀ་ཟུག་ཞིག་ང་ཏང་ཁག་ཡོང་ཅེན། ལེ་བོ་ར་ཊོ་རི་ལས་པོ་ཏེ་ན་ནོག་ཝེག་སི་ནེ་ཤན་ང་ཏང་པུ་ར་ཌིས་ཊ੍రిག་ན་ཙམ་ཞིག་འོ་སོག་ཏེ་ཚང་མ་ང་ཡི་ང་ལ་རི་ཀུ་ཟི་ཤན་བཏང་ནོག་ཡ་ལེ། ཨི་ཙམ་ཞིག་སེམས་ཅན་དུག་ཨི་ཙམ་ཞིག་ཝེག་སིན་གོ་སོག་ཏེ་ནེ་ཝེག་སིན་པོ་ཨི་ཀ་ལེབ་བ་ནོག་ལེ་ཚང་མའི་ས་ཧོན་ལ། ཏེ་ནེ་ཨི་ཀ་ནེ་ཕར་དར་ང་ཡི་སེན་ཊར་ཚང་མ་ཡ་ཕಾམ་ཚང་མ་ཀ་རོང་ས་བློག་ཚང་མ་ཀ་ལ་ནོག་ཡ་ལེ་ཌིས་ཊི་བིའུ་ཊར་སེ། ཏེ་ནེ་ཨི་ཀ་ཏེ་ན་ཟུག་ཀོ་ཤིས་ཞུ་ཡ་ནོག་ཀི་ཀོལཌ་ཅེན་མེན་ཊེན་ལོ་ཤེས་ཨི་ཀ་ང་ཡ་དག་ས་ཡུ་ཊི་ཐོས་པ་ནེ་ཕ་ལ་NADCP ཟེར་རེ་ནེ་ཤ་ནལ་ཨེ་ནི་མལ་ཌི་ཟིས་ཀོན་ཊྲོལ་པྲོ་གྲམ་མི་ནང་ཁོ་ཡོངས་ཏེ་ནོག་ལེ། ཏེ་ན་ང་ཡ་ཕྲིཇ་ནང་ཨའིས་ལེནཌ་ཟུག་རེ་ཕྲི་ཇེ་རེ་ཊར་ཅི་ཏོང་མང་པོ་ལེབས་སོད་ཡ་ལེ། ཨི་ཝན་ཕི་ལོ་ང་ཡ་རུམ་ཅིག་ཙོགས་ཤིག་མ་ལབ་ཝོག་ཨིན་ཀུ་ལར་ཟེར་ར་ནོག་པ་ལེ། ནང་ཁོ་རང་མ་ལབ་ཏེ་རུམ་ཙོགས་པོ་ཁོ་རང་གྲང་མོ་ལུས་ཤེས་ཡང་དག་ས་ཨི་ཀ་ཅོ་ཅེས་སི་ཨེ་ཟུག་ཡོད་ཡ་ལེ། ཡོད་ལེ། ཐབ་སྟེང་སེ་ན་ཡོད་ཀྱག་ལེ། ཀ་ས་ཇུ། ཏེ་ནེ་འོ་ཏེ་ཚང་མ་ང་ཡི་ཚང་མ་བཀལ་ཅེས་བཀལ་ཏེ་ཏེ་འདི་རིང་ང་ཡི་ཉེ་ཞ་གྱུ་ཏེ་ཏེ་འོ་ངས་ཟེར་ཨིན་ས་མ་རག་གི་དང་རང་ང་ཞ་ཌིས་ཊི་བིའུ་ཊ་ཅོས་ཡོད་ཡ་ལེ། པུ་ར་ལེ་གོམ་དོ་FMD ཝེག་སི་ནེ་ཤན་ཁ་ཚ་གོང་པེ་ཏེ་འོ་མི་མང་སུ་ནི་རོགས་ཅོས་སེ་ཏེ་འོ་ཊྲན་སི་པོར་ཊ་ལུས་ཅུག་ཅེས་ལ་ངས་ཉེ་ཞ་ཐུ་རུ་ཞུ་བ་ཕུལ་ལེན་དང་ཏེ་ཙེག་གོར་ཏེ་ནོག་ཡ་ལེ། དེ་ན་ན་ཟུ་ཙེག་ཞིག་གོར་བ་ཏེ་ཕི་ང་ཡི་ཕུ་ཏེ་ཡོད་རི་ཡ་ཀ་ཏེ་ཨ་རུ་ཀ་ཏེ་འོ་མི་ཅོ་ཅེས་གོ་བ་མེམ་བར་ཚང་མ་མ་ལབ་འཛོམས་སེ་ཨི་པྲོ་གྲམ་པོ་ཊྲན་སི་པོར་ཊ་ལུས་ཅུག་ཅེས་ལ་ཨི་ཝེག་སི་ནེ་ཤན་པུ་ར་ཀ་བར་ཆ་ཅུག་ཅེས་ཨི་འོ་དང་རང་ང་ཡི་ཌིས་ཊི་ བུཊ་ཅོས་སོད་ལེ། ཏེ་ནེ་ཏེ་བོ་ང་ཡ་ཨི་ཀ་དུག་སེ་ཞག་ཏུང་ནེ་ན་ནོག་ལེ། ཌ་ཊ་བི་ལོག་ག་རུ་ཙམ་སོང་སོང་ནུབ་ར་ཙམ་ཉོ་མ་ཙམ་ཤ་མ་ཙམ་ཏེ་ནེ་ཨི་ཀ་ནེ་ཞག་ཏུང་ཌེ་ལི་རི་པོརྚ་ཆ་ནོག་ཡ་ལེ། སྐྱོད་པ་ཏེ་ནེ་ཨིན་ན་བའི་སྐོར་ལ་དེ་རིང་མོལ་ལ་ཛད། ཉེ་རང་ཐུགས་རྗེ་ཆེ་ལེ། ཇུ་ལེ། ཇུ་ལེ། ཇུ་ལེ་ཇུ་ལེ། आजादी के अमृत महोत्सव का प्रारंभ हो रहा है। आजादी का अमृत महोत्सव स्वतंत्रता के 75 वर्षों के साथ हमारे देश के गौरवशाली इतिहास, संस्कृति और उपलब्धियों को जानने की पहल है। देश को आजाद हुए 75वें वर्ष में अमृत महोत्सव शुरू किया गया और पिछले एक साल से देश उत्साह और उमंग के साथ ये उत्सव मना रहा है। ये पूरा कार्यक्रम स्वतंत्रता संघर्ष, Idea at 75, Action at 75, Achievements at 75, Resolve at 75 के पांच पिलर्स पर आधारित है। आजादी के आंदोलन की दांडी यात्रा ने ब्रिटिश हुकूमत के खिलाफ एक अलख जगाई थी। गुजरात की उसी धरती पर एक बार फिर उस सफर को याद करते हुए आजादी का अमृत महोत्सव को लॉन्च किया गया। इस अमृत महोत्सव के दौरान देश भर में विभिन्न कार्यक्रम आयोजित किए गए, जिनमें से प्रमुख थे क्रांतिकारी मंगल पांडे जी को श्रद्धांजलि, मणिपुर के मोइरांग में आईएनए द्वारा भारतीय ध्वज फहराने का अवसर, महिला क्रांतिकारियों की याद में किताब का विमोचन, भगवान बिरसा मुंडा के जन्म दिवस को जनजातीय गौरव दिवस के रूप में मनाना, खुदीराम बोस की याद में सांस्कृतिक कार्यक्रम, जलियांवाला बाग स्मारक का पुनर्निर्माण, ड्रोन शो द्वारा क्रांतिकारियों को श्रद्धांजलि और नेताजी की 125वीं जयंती पर उनकी होलोग्राम प्रतिमा का अनावरण। इन सब के अलावा 2 करोड़ से अधिक नागरिकों ने राष्ट्रगान गाकर अपनी भावना को प्रकट किया और पूर्वोत्तर के रुझाजो गांव में जनजातीय नृत्य का सांस्कृतिक कार्यक्रम आयोजित किया गया, जिसमें जनजातीय समाज का उत्साह देखते ही बनता था। काशी उत्सव से हमारी सांस्कृतिक विरासत और उसके आध्यात्मिक पक्ष से संपूर्ण विश्व परिचित हुआ। देश के बच्चों ने भी अमृत महोत्सव में अपनी भागीदारी करते हुए प्रधानमंत्री को पोस्ट कार्ड लिखकर उनसे अपने सपने शेयर किए। अंतर्राष्ट्रीय योग दिवस पर 75 स्थानों पर हुए कार्यक्रमों ने भारतीय योग के महत्व से लोगों को परिचित कराया। Republic day parade पर भारत की भव्य सांस्कृतिक विरासत का जिन कलाकारों ने प्रदर्शन किया, वो वंदे भारतम नृत्य उत्सव के द्वारा चयनित किए गए थे। लद्दाख में 225 फीट का राष्ट्रीय ध्वज, देशभक्ति गीत, लोरी तथा रंगोली प्रतियोगिता का आयोजन किया गया और जनभागीदारी से ये कार्यक्रम सफल हुए। भारतीय उत्सवों के हर्षोल्लास को कई गुना बढ़ाते हुए उमंग उड़ान उत्सव मनाया गया, जिसमें आजादी का अमृत महोत्सव का संदेश देती पतंगों ने आकाश में उड़ान भरी। आजादी का अमृत महोत्सव के तहत गति शक्ति योजना के लॉन्च के साथ ही अर्बन कॉन्क्लेव में 75 परियोजनाओं का शिलान्यास हुआ और 75,000 लोगों को उनके घर की चाबी सौंपी गई। वाणिज्य सप्ताह, smart urbanisation, startup India और मेघालय की उमंगोट नदी उत्सव, सुशासन सप्ताह, टेंपल 360 वेबसाइट जैसे कार्यक्रमों ने अमृत महोत्सव को सफल बनाया है। नदी उत्सव से लोगों में जीवनदायिनी नदियों के प्रति जागरूकता बढ़ी। पिछले एक साल से मनाए जा रहे इस उत्सव में जो उत्साह और जनभागीदारी का प्रदर्शन हुआ है, वो दर्शाता है कि देश इस उत्सव के महत्व को जानता है। विश्व भर में इस प्रोग्राम के तहत इवेंट आयोजित किए गए हैं। मार्च 2021 से अमृत महोत्सव मनाने का सिलसिला आज भी देश में लगातार जारी है। ये हमारे देश, संस्कृति, परंपरा और विरासत पर गर्व करने का उत्सव है। आजादी का अमृत महोत्सव हमें आजादी की जंग की स्मृतियों को जीने का अवसर देता है। भारत देश हमारा प्रणाम। घर घर तिरंगा, हर घर तिरंगा। घर घर तिरंगा, हर घर तिरंगा। घर घर तिरंगा, रथ घर तिरंगा, घरोघरी तिरंगा, प्रत्येक घरी तिरंगा। आसमान को पाना है, आसमां से आगे जाना है। नए भारत की नई कहानी अब आसमां को सुनाना है। गर्व है इस तिरंगे पर, सारे जहां को ये दिखाएंगे। अमृत काल मनाएंगे, घर घर तिरंगा लहराएंगे। घर घर तिरंगा, हर घर तिरंगा। ಇಂಟಿಂಟ झंडा, ಮನೆ ಮನೆಗೂ ತ್ರಿವರ್ಣ. हर घर तिरंगा। India, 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 India. केसरिया रंग है क्या? ये रंग मेरी शक्ति का है, ये रंग मेरी ताकत का है, ये रंग देश के माथे पे सजा। श्वेत है क्या रंग सत्य का? ये श्वेत रंग शांति का है, ये श्वेत रंग एके का है, ये रंग देश के दिल में है बसा। रंग हरा तो खुशहाली का है, ये धर्म चक्र विकास का। इन्हीं उसूलों से है ये बना तिरंगा हमारा, तिरंगा प्यारा। घरे घरे तिरंगा, সব ঘরে তিরঙ্গা, খেতে খেতে তিরঙ্গা, প্রতি ঘরে পতাকা, ঘরে ঘরে তিরঙ্গা, ঘরে ঘরে তিরঙ্গা, ঘর ঘর তিরঙ্গা, ঘর ঘর তিরঙ্গা, ঘর ঘর তিরঙ্গা।